କୃଷ୍ଣଙ୍କୁ କରନ୍ତି ଦୋଳି, ନ କାନ୍ଦ ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। କୃଷ୍ଣ ରେ। ଏ ବାପ ଦୁଧ ଭାତ ଖୁଆଇବି ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ ଦେବକୀ ଗର୍ଭରେ କୃଷ୍ଣ ଜନମ, ମୋ କୃଷ୍ଣ ରେ ବାପ ନାମ ଦେଲେ ଘନଶ୍ୟାମ, ମୋ କୃଷ୍ଣ ରେ। ରାଧେ ରାଧେ। ଆସ ହେ ଭକତେ ଆସ, କୃଷ୍ଣଙ୍କୁ ଦୋଳିରେ ଦେଖିବା ଆସ, ମୋ କୃଷ୍ଣ ରେ ମତେ ତ୍ରାହି କର ପୀତବାସ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ମୋ କୃଷ୍ଣ ମୁଣ୍ଡେ ତ୍ରିବେଣୀ, ମୋ କୃଷ୍ଣ ଖାଇବ ସରଳ ମଣି, ମୋ କୃଷ୍ଣ ରେ ବାପ ନାମ ଯାଉ ତୋର ଗୁଣି, ମୋ କୃଷ୍ଣ ରେ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି। ରାଧେ। କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆହା ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଏ ବାଲକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଏ ବାଲକ ବୟସ ଯେ 120 ବର୍ଷ। 120 ବର୍ଷ କି ହୋ 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ତ ବାବୁ, ଏବେ ଆମର୍ନେ ବନ୍ଧା ପଡ଼ିଛେ ରାଧାକୃଷ୍ଣ ହସ୍ତରେ। ଯଦି ମୁକଲି କରି ନେବାକେ ଲାଗି ହେଲେ ଦାନ ଦକ୍ଷିଣା କିଛି କରବାର ଲାଗି ଆପଣମାନଙ୍କୁ ପଡ଼ବା। ବାବୁର ତ ଭାତ ଖୁଆନି କାଲି ସରଲା, ତ ଶାଗ ଖୁଆନି ହେଲା ଇହାଦେ। ଏ ଦେ, ଏ ଦେ, ଖା ଦେ, ଫଟୋ ଖିଚୁ। ମା ବାପା ସମସ୍ତେ ଇହାଦେ ଆସବେ, ବାବୁକୁ ମୁକଲେଇ କରି ନେବେ। ସୋନପୁରର ବନ୍ଧାକୁବି ହୋ ସୁଜନେ, ସୋନପୁରର ବନ୍ଧାକୁବି। ହଁ, ସୋନପୁରର ବନ୍ଧାକୁବି ହୋ ସୁଜନେ, ସୋନପୁରର ବନ୍ଧାକୁବି। ଆରେ 5000 ଟଙ୍କା ଦେଲେ ବାବୁକେ ଦେମି, 5000 ଟଙ୍କା ଦେଲେ ବାବୁକେ ଦେମି, ଓ ବାବୁକେ ଦେମି। ନହେଲେ ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ନି ହେଲେ ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନ, ଆମର୍ ସାଙ୍ଗେ ନାଇଁ ଯିବି। ବାବୁକେ ଜନ୍ମ କରିଥିବା ମା ବାପାକେ କେବଳ ଖାଲି 5000 ଟଙ୍କା ଲାଗଲା। ହଁ, ହଁ। ଏ ମୋ ବାବୁକେ ଭୋକେ ଶୋଷେ ଆସବେ ଆର୍ କେନେ ଗେଲ ଲାଡ଼ କରବେ ଜାନସ? ହଁ। ଯଦି ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। 1000 ଟଙ୍କା ଦେଲେ ନାତିକୁ ନେବ, 1000 ଟଙ୍କା ଦେଲେ ନାତିକୁ ନେବ, ଓ ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ହେ ସୁଜନେ, ମନ୍ଦିରେ ଭୋଗ ଲାଗିବ। ଭାଇ, ବାବୁର ଯେତେ ବି ତାର ମାମୁଁ ବାଟୁନ ଆଇ ଅଜା ଆରୁ ବାପା ବାଟୁନ ଆଇ ଅଜା, ବାପାର ମା ବୁଆ ଆରୁ ଆଇ ଅଜା, ମାର ମା ବୁଆ। ଆଇ ଅଜା 1000 ଦେବେ। ହଁ, 1000 1000 ଦୁଇ ପକ୍ଷରୁ ଆଣି ଦିଅ। ହଁ, ହଁ। ଯଥାଶୀଘ୍ର ପାରୁଛ। ବାବୁ ଯେତେବେଲେ ଜୁଆନ ନି ହେବା କେଁ ବୋଇଲେ ବିହା ବରପନ ନି ସୁନ୍ଦରା ମୁନ୍ଦରା ହେବା ଗୋ ମୋର ଧନ। ଯେତେବେଲେ ଜୁଆନ ହେବା ଯେ ତାର ମାମୁଁ ମାଇ ଘରନୁ ହଳଦୀ ତେଲ ନି ଆସଲେ ବାବୁକେ ଗନସା ମଙ୍ଗଳା ନି ବୋଇଲେ ଇହାଦେ ତାର ମାମୁଁ ମାଇକେ ଘାଇ ଡାକ। ମାମୁଁ ମାଇ। ମାମୁଁ ମାଇକେ ଟିକେ ଡାକାଯାଉ। ଏବେ ନନା ମାମୁଁ ଟିକେ ହୁସିଆର, ନାଇଁ କେ? ଘନାରେ ଭାଜିଲୁ ଚନା। ମୋର ଗେଲୁ, ମୋର ସୁନ୍ଦରୁ, ମୋର ରାଘବ। ଇ ଘନାରେ ଭାଜିଲୁ ଚନା, ଯେତେ ଅଛ ବାବୁର ସତେ ଗୋ ମାମୁଆ ନନା। ହେ ତୁମର ଭଞ୍ଜା ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 500 ଟଙ୍କା ଜରିମାନା ଗୋ ମାମୁଆ ନନା। ତମେ ମୁକଲେଇ କରି ନେବ ସିନା ଗୋ ମାମୁଆ ନନା। ନନା ମାମୁଁ 500-500 ଟଙ୍କା ଧରିକରି ଆସବ, ଆଉ ଭଞ୍ଜାକେ ମୁକଲେଇ ନେବ। ଏବେ ସଖା କିଏ ଅଛନ୍? ଇହାଦେ ତାଙ୍କର ମଶା ମେସି। ବଡ଼ମା ବଡ଼ୁ। ବଡ଼ମା ବଡ଼ୁ। କି କରି ଆଉ ଉପରେ କରୋ। କରି ଆଉ ଉପରେ କରୋ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। 500 ଟଙ୍କା ବାବୁର ନାମେ ପଡୁ ରେ ହେ ଚପରାତି। ସକାଳ ପାଇଗଲା ଏବେ ଶୁଣ ରେ ଚପରାତି। ବାବୁର ଯେତେଟା ବଡୁ ବଡ଼ମା ଅଛ ସମସ୍ତେ ଆସବେ। ଆସବେ। ତାପରେ ଇହାଦେ ଡାକମା ମଶା ମାଉସୀ। ହଁ, ହଁ। ଏ ଆହାରେ ଦୁଇ ପଏସି। ଆହାରେ ଦୁଇ ପଏସି। ଏବେ ଆସ ବାବୁର ମଶା ମାଉସୀ। ଏବେ ଆସ ବାବୁର ମଶା ମାଉସୀ। 500 ଟଙ୍କା ଦେଲେ ମା ଖୁସି ରେ ଚପରାତି। ଓରେ! ବାବୁ କେଁ ଯେ କାନ୍ଦୁଥିସୁ ତୁଇ ରେ ଚପରାତି। ବାବୁର ମଶା ମାସି ବଡୁ ବଡ଼ମା। ଏବେ ତାଙ୍କର କକା କାକିକେ ଡାକମା। ଡାକ ଗୋ ପିଲା। କେନ୍ତା କରି ଡାକମା? କେନ୍ତା କରି? ଇ କିଆ ଫୁଲ ସଙ୍ଗତରେ ଧନ ବାରିରେ ବୁନିଲୁ ମେକା। ବାରିରେ ବୁନିଲୁ ମେକା। ଯେତେ ଅଛ ବାବୁର କାକି ଆର୍ କକା। କିଆ ଫୁଲ ସଙ୍ଗତରେ ଧନ 500 ଟଙ୍କା ଦେବ ଗୋ ପକ୍କା। ହଉରେ! ଆଉ ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରଲା ବାଉଁଶ। ବାଉଁଶ। ଆର୍ ଯେତେ ଅଛ ତମେ ବାବୁର ସତେ ମଶା ମାଉଁସ। ମାଂସ ମାନେ। ତମେ ଝାଏଁ ଝାଏଁ କରି ଆସ ଆର୍ ବାଉଁଶ ଲେମା ଆଉ ରସ। ତମେ 500 ଟଙ୍କା ଧରି ଆସ ଆର୍ ବାଉଁଶ ଲେମା ଆଉ ରସ। ଏ ଲେ ଲେ ଲେ। ଲେ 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 ଲେ। ଓରେ! क्या बोला? चुप है। ଦୟାପୂର୍ବକ ବାବୁକେ ନେବାର୍ ଲାଗି ସମସ୍ତେ ଦାନ ଦକ୍ଷିଣା କରି କରି ଯେତେ ଲୋକକେ ଡାକିଛୁ ସମସ୍ତେ ଆସ। ଡୁକ୍ ଡୁକ୍ ମୁଟ୍ ମୁଟ୍ ନାଇଁ ଠକନ, ସମସ୍ତେ ଆସ। ଯା ଯାକେ କହିଲି, ନନା ମାମୁ, କକା କାକି, ମଉସା ମାଉସୀ, ବଡୁ ବଡମା, ମା ବାପା ସମସ୍ତେ। ଆଗୋ ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ, ବଉଲ ଲୋ। ଆମକୁ ଯିବାର ଅଛେ ବେଶୀ ଦୂର ବଉଲ ଲୋ। ବଉଲ ଲୋ। ଆଗୋ ଦେଇଥିଲେ ନିଶ୍ଚେ ପାଇ ପଡ଼ିଆ ଭୂମି, ଗୋଧନ ଚରଇ ବଉଲ ଲୋ। ବଉଲ ଲୋ, ବଉଲ ଲୋ। ସତେ ଶାସ୍ତ୍ର ମତେ ଅଛି ରହି ବଉଲ ଲୋ। ବଉଲ ଲୋ। ପାଁତିଆ ରାଧା ଏଇଟା। ଏବେ ସମସ୍ତେ ଆସୁନ୍, ମା ବାପା 5000, ଅଜା ଆଇ 1000, ଆଉ ବାକି ସବୁ ନନା ମାମୁ କକା କାକି ସମସ୍ତେ 1000 1000 ଆଣିବେ। ସମସ୍ତେ ଆସୁନ୍। ନେ କାନକୁଟା। ହେଲୁ ରେ ହେଲୁ। ଜଲଦି ଆସ, ବାବୁ କାନ୍ଦୁଛି। ଏ ମା, ଇଟା ଜଣା ପଡଲା ତମର ଛୁଆ ନାଇଁ ସେ ବୋଲି କରି। ଓ, କାନ୍ଦୁଛେ, ନି ଆସ, ନି ଆସ। ନାଇଁ କାନ୍ଦବା। ଆହା ମୋ ନନ୍ଦ କୋଳେ ଗୋବିନ୍ଦ, ଆହା ମୋ ନନ୍ଦ କୋଳେ ଗୋବିନ୍ଦ, ବାଜୁଅଛି ଭେରୀ ଦୁରି। ଧେନୁ ପଛେ ପଛେ ବଛା ଗମେ କ୍ଷୀର ଲୋଭେ। ଧେନୁ ପଛେ ପଛେ ବଛା ଗମେ କ୍ଷୀର ଲୋଭେ। ଭକତ ହିତରେ ତୁହି ଥାଉ ସେହି ଭାବେ, ଥାଉ ସେହି ଭାବେ। ଏକା ତ ଭକତ ଜୀବନ, ଆହା ମନନ୍ଦ କୋଳେ ଗୋବିନ୍ଦ। ନନା ମାମୁ କକା କାକି ନି ଆସନ୍ ନ କେଁ? ସବୁ ଠକି ଦେଲେ ବଲ। ତାଙ୍କର ଅଜା ସମସ୍ତଙ୍କୁ ଅନ୍ନ ବସ୍ତ୍ର ସହିତ 500 ଭାରତ ମୁଦ୍ରା ପ୍ରଦାନ କରିଛନ୍ତି ତାଙ୍କର ନାତିଙ୍କର ନାମରେ। ତାଙ୍କର ଅଜାଙ୍କର ମନସ୍କାମନା ପୂର୍ଣ୍ଣ ହଉ, ବୋଲ ଆନନ୍ଦେ ସାଗରେ ଏକବାର। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ। ସିଗନ୍ତି ବୁଟବୁଟି ଗଲାନ ତାର ଟୁଣ। ମା ବାପା ଆସ, ନନା ମାମୁ ଆସ, କକା କାକି ସମସ୍ତେ ଆସ, ଆମେ ଦେଖିଥିମୁ। ଓ ବେଟା। ପଇସା ନାଇଁ ଦେଲେ ବି ହେନ୍ତି ଆସ ନା। ଦେଖି ତ ଥିମୁ, ଆସ। ହଁ, ଆର୍ କାଁ? ହଁ, ଯେନ୍ ଯେନ୍ ଅଛ ସେ ସେ ଆସ। ଆସ ଗୋ, ଲାଜ ଲାଗୁଛି କେଁ? ପୁଅ ଗୁଟେ ପାଇଲ ଆରୁ। ଯିଏ ଆସୁ କି ନି ଆସୁ, ମା ବାପା ମୁଖ୍ୟ ହୋଇ ଆସନ୍, ମା ବାପା। ମା ବାପା, ବାବୁର ମା ବାପା ଆସ। ହ୍ୟାଲୋ, ବାବୁର ମା ବାପା ଆସ। ଆସ। କିଏ କିଏ କେତେ, କାଁ ଲାଗସ ବାବୁ? ତାଙ୍କର ନନାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ଏକବାର। ହରି ହରି। ମାଉସୀ। ବୋଲ। ତା ଆମର ବାବୁର ଝିଅ ବୋଲେ ନାନା ତ ନା? 100 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ମା ବାପା, ତାଙ୍କର ମା ବାପା 500 ଭାରତ ମୁଦ୍ରା ପ୍ରଦାନ କରିଛନ୍ତି, ତାଙ୍କର କୋଟିଏ ସମ୍ପତ୍ତି ହଉ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ତାଙ୍କର ମାମା 100 ଟଙ୍କା ପ୍ରଦାନ କରିଛନ୍ତି, ବାଳକ ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ବୋଲ। ଆଗନ୍ତୁ ରାଜବାହୁ ଲକ୍ଷ୍ମୀ ସକଳାର ସିଦ୍ଧି ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ବାଳକଙ୍କର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ହରି ହରି ବୋଲ। ଆହା, ଯଶୋଦା କୃଷ୍ଣଙ୍କୁ କୁଲେ ବସାଇ, ଆଗୋ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ ହୀନ। ଆହା, ରାଧା ଦାମୋଦର ଯୋଡ଼ି ବେନି କର ସୁଜ୍ଞ ଜନ, ସୁଜ୍ଞ ଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଜ୍ଞ ଜନ ହେ। बोल श्री राधा कृष्ण की, बोलो वृंदावन बिहारी लाल की, जय माँ दक्षिण काली की, शिव पार्वती की।